ຖ້າຂ້ອຍມີເຂົ້າເປືອກມາຊີ້ນຳເດີ ໄດ້ບໍ່? ເອົາ ຊີ້ເອົາແລ້ວນີ້ ຊີ້ເອົາ. ທຳໄມໄມ່ມີ ມັນມີອັນນີ້ລະ? ຊີ້ ທີ່ບ້ານໄມ່ມີນະ. ຊີ້ ລົງຊີ້ບໍ່ດີ ລົງຊີ້ ເອີ ລົງຊີ້ບໍ່ດີ. ສາວເສີ ຈະເປີດຊີ້ເຂົ້າຕອນໃດ? ຈັກໂມງ? ປະມານຈັກໂມງ? ເປີດຕະຫຼອດບໍ່? 24 ຊົ່ວໂມງວ່າຊັ້ນ. ສະບາຍດີ ສະບາຍດີຍາມແລງໆ ພີ່ນ້ອງເອີຍເນາະ. ສະບາຍດີ FC ເນາະ ຍິນດີຕ້ອນຮັບ FC ເຂົ້າສູ່ຊ່ອງບ່າວຜູ້ໄທຄືເກົ່າລະພີ່ນ້ອງເນາະ. ມື້ນີ້ບ່າວຜູ້ໄທເດີນທາງມາຫາສາວໆ ຢູ່ໃນເຂດຊົນນະບົດເນາະພີ່ນ້ອງ ສາວຊົນເຜົ່າມັງກອງພີ່ນ້ອງເອີຍເນາະ. ດຽວເປັນຈັ່ງໃດກະໄປຕິດຕາມກັນພີ່ນ້ອງ ວ່າຊິເຈີຜູ້ສາວບໍ່ເນາະ. ແຕ່ວ່າເພາະວ່າບ່າວຜູ້ໄທໄປເລາະຫາເນາະພີ່ນ້ອງ ເລາະຫາເນາະ. ນີ້ບັນຍາກາດຍາມແລງໆ ພີ່ນ້ອງເອີຍເນາະ ກັບງົວຄວາຍ. ອໍ ໂຄດໄດ້ເລີຍພີ່ນ້ອງ. ໂອ້ ຫຼາຍໆ ພີ່ນ້ອງ. ໂອ້ ໂຕ ສຸດຍອດເລີຍ. ຫຼາຍໆ ເລີຍພີ່ນ້ອງ. ອ້າຍບໍ່ຫຼໍ່ດອກ ແຕ່ງົວອ້າຍຫຼາຍເນາະຜູ້ສາວ. ໂອ້ ອ້າຍບໍ່ຫຼໍ່ ອ້າຍບໍ່ຫຼໍ່ ແຕ່ງົວອ້າຍຫຼາຍເນາະ. ພີ່ນ້ອງ ງົວຫຼາຍເລີຍ. ໂອ້ ເດັກນ້ອຍເພິ່ນຫຼາຍພີ່ນ້ອງ ບ້ານສວນ. ໂອ້ຍ ສະບາຍດີ ສະບາຍດີ. ໂອ້ ຜູ້ບ່າວບ້ານຫຍັງນີ້? ບ້ານໂພນມົງມີ ບ້ານໂພນມົງມີ. ໂອ້ ພີ່ນ້ອງ ນີ້ເດັກນ້ອຍເຂົາຫຼາຍໆ ຜູ້ສາວມີແຕ່ຜູ້ງາມພີ່ນ້ອງ. ສະບາຍດີ ສະບາຍດີ. ໂອ້ ນ້ອງຢູ່ບ້ານນີ້ບໍ່? ບ້ານຈີຕຽນ ບ້ານຈີຕຽນ. ມາຫຍັງ ມາຫຼິ້ນບໍ່? ໄປດອງ ໄປດອງ. ໂອ້ ຈັກໜ້ອຍກັບບໍ່? ຂອບໃຈ ຂອບໃຈ. ບໍ່ຫຼ້າເພິ່ນລົມສາວ ຕົວຢ່າງ ແຕ່ບໍ່ຮູ້ວ່າຊິເປັນແຟນໄດ້ຫຼືບໍ່ເນາະ. ສາວເສີພັດເຂົ້າ ແບບຍັງໃຊ້ແບບວິທີດັ້ງເດີມຢູ່ເນາະ. FC ຂໍເປັນແຟນໄດ້ບໍ່? ໄດ້ເນາະ. ເອີ ດຽວຂໍເຟສຂໍລາຍກ່ອນ ຂໍເຟສຂໍລາຍໃຫ້ FC ເນາະ. ເບິ່ງລະພັດເຂົ້າພີ່ນ້ອງ ບໍ່ໃຫ້ຖາມນະ ວຽກເຮືອນວຽກຊານນີ້ ວຽກເຮືອນວຽກຊານການບ້ານເຮັດເປັນເບິດເນາະ. ໃຜບໍ່ເຊື່ອມາລອງເບິ່ງເນາະ ເຊີເນາະ. ສາວເຊັກ ສາວເຊັກໄປໃສກິນນີ້? ກິນຫົວ ຢູ່ເຮືອນເນາະ. ພໍເອື້ອຍຖາມນ້ອງ ພໍນ້ອງຖາມເອື້ອຍແລ້ວບາດນີ້ ຖາມໄປເບິດເນາະ. ສອງພີ່ນ້ອງເຕັ້ນເນາະ ພີ່ນ້ອງບໍ່? ຄືເຈົ້າ ເອີ ພີ່ນ້ອງກັນ. ຍາມມື້ຄືນເຈົ້ານອນລົມຜູ້ບ່າວໃສ? ຢູ່ເຮືອນ ຢູ່ເຮືອນໃດ? ເຮືອນຫຼັງນີ້. ອໍ ມີຈັກຄົນນອນນຳກັນ? ບໍ່ມີ ບໍ່ມີໝູ່ເລີຍ. ໂອ້ ແຕ່ລະຄືນຄືຊິເຫງົາຄັກເນາະ. ນອນກໍນອນ ນອນຄົນດຽວ. ບ່າວຜູ້ໄທນີ້ພໍເປັນໝູ່ເປັນຄູ່ໄດ້ຢູ່ບໍ່? ໄດ້ເນາະ. ເປັນແຟນບໍ່ໄດ້ບໍ່? ເອີຍ ເປັນຫຍັງຄືບໍ່ໄດ້? ເປັນແຟນບໍ່ໄດ້ ເປັນຫຍັງຄືບໍ່ໄດ້? ເປັນຫຍັງຄືບໍ່ໄດ້? ບໍ່ໄດ້ ລາວກໍຫຼໍ່ຢູ່ເດ້. ອ້າຍມີເມຍ ໃສ ລາວຍັງບໍ່ມີເດ້. ອ້າຍມີເມຍແລ້ວວ່າຊັ້ນ ລາວຍັງບໍ່ມີ. ໃສເມຍລາວຄືບໍ່ເຫັນ? ຖ້າລາວມີເມຍ ເມຍລາວກໍຕ້ອງມານຳແຫຼະ. ແມ່ນ ນີ້ລາວມາຜູ້ດຽວ ໃຊ່ ເຫັນບໍ່? ມາຜູ້ດຽວບໍ່ມີດອກ. ໂອ້ ລາວແຕ່ງໂຕໄປປີໃໝ່ເນາະ ໄປອາບນ້ຳມື້ນັ້ນ ໂຄດງາມເລີຍ. ອັນນີ້ລາວຍັງບໍ່ທັນໄດ້ແຕ່ງນີ້ ໜ້າສົດເດີ. ເອີ້ນໄປນຳກໍຍັງບໍ່ຢາກໄປນຳເນາະ ຕອນນັ້ນເຫັນເລີຍ. ແມ່ນ ເຮັດຈັກແນວໃດ ຄືວ່າໄປຄົນລະທີມຄົນລະທາງພີ່ນ້ອງ. ເອີ ເນາະ ໄປມື້ຜູ້ໜຶ່ງໄປທາງໜຶ່ງ ຜູ້ໜຶ່ງໄປທາງໜຶ່ງ. ໂອ້ ບໍ່ ທີ່ເຈົ້າຕຳເຂົ້ານີ້ ຕຳໄວ້ກິນມື້ ໄວ້ມາມື້ອື່ນບໍ່ນີ້? ອໍ ແຕ່ວ່າຕອນແລງນີ້ຄືມາອັນນັ້ນ ໜຶ້ງຮຽບຮ້ອຍແລ້ວ ແມ່ນບໍ່? ຕຳນີ້ຕຳໄວ້ມື້ອື່ນເນາະ. ເອີ ລາວຈະບໍ່ຄ່ອຍເວົ້າຫຼາຍເນາະ ລາວເວົ້າຄຳດຽວ ຖ້າຮັກກໍຄືຮັກໂລດເດີ. ເປັນເອີ ເອີ ຊື່ໆເນາະ. ເອີ ແບບບໍ່ຍາວໆ ຕ້ອງຕອບຍາວໆເດີເນາະ ໃຫ້ FC ໄດ້ຍິນໄດ້ຮູ້ນຳເນາະ. ເອີ ຊາວເທົ່າໃດ? ອາຍຸ 20 ປີນະ. ປີ. ເອີ. ອໍ 20 ປີ ເປັນສາວຂຶ້ນໃໝ່ກໍ 20 ປີເນາະ. ຍັງງາມຢູ່. ເອີ ອີ່ຫຼີເດ້ 20 ປີ. ລາວກໍຍັງງາມຢູ່ເດ້. ງາມ. ຍັງງາມຢູ່. ຈະໄປອາບນ້ຳໃສມື້ແລງ? ໄປອາບຢູ່ນີ້ບໍ່? ອາບນ້ຳຢູ່ເຮືອນເລີຍ. ວ່າແຕ່ກ່ອນກໍອຸ້ມດອກ. ເສັດແລ້ວ. ເປັນຫຍັງ? ນ້ອງວ່າຫຍັງ? ຜັດເຂົ້າບໍ່ໄດ້. ຜັດເຂົ້າບໍ່ໄດ້. ເປັນຫຍັງຜັດເຂົ້າບໍ່ໄດ້? ບັນຍາກາດຟ້າຮ້ອງເນາະພີ່ນ້ອງ. ເງົາ. ຝົນຊິຕົກແລ້ວ. ປານບໍ່ເຄີຍເຂົ້າ. ຢ້ານ. ລາວອາຍຫຍັງຫວາ? ເຂົ້າກ້ອງຕະຫຼອດ. ຫຼືວ່າໜ້າຕາເຮົາບໍ່ຜ່ານບໍ່ ທີ່ວ່າມາລົມນຳເຈົ້າບໍ່? ລົມແລ້ວບໍ່ຢາກແນມກ້ອງເນາະ ບໍ່ໄດ້ເນາະ. ຫຼືວ່າເຮົາຂີ້ຮ້າຍໂພດບໍ່ ຈຶ່ງບໍ່ເວົ້ານຳ? ມັນຫຼໍ່ແລ້ວ. ໂອ້ຍ ຄັນຫຼໍ່ເຈົ້າກໍຕ້ອງເວົ້າເນາະ ອັນນີ້ເຈົ້າປົບຕະຫຼອດເນາະ. ສຳລັບເຈົ້າຕ້ອງເອົາໄວ້. ໄດ້ຫຍັງກິນແລງສາວເຊີ? ບໍ່ມີອາຫານ. ບໍ່ມີໜໍ່ໝອກໜໍ່ໄມ້ບໍ່? ບໍ່ມີ. ໂອ້ຍ ປູປາເດ້ຊະ? ບໍ່ມີ. ເອົ້າ ຊິກິນແຕ່ເຂົ້າລ້າໆ ຈ້ຳແຈ່ວ. ຂະໜາດຈ້ຳແຈ່ວຍັງງາມປານນີ້ເນາະ. ຄົນງາມປານນີ້ເຂົາຄືປ່ອຍໃຫ້ໂສດໄດ້ຈັ່ງໃດຫວາພີ່ນ້ອງ? ຂ້ອຍກໍງຶດຄືກັນເດ້. ແຖວບ້ານຂ້ອຍຖ້າເປັນຄົນງາມຈັ່ງຊີ້ນະ ເຂົາເອົາເບິດແລ້ວ. ສາວເຊີ ດຽວຖາມແດ່ ມີຜູ້ບ່າວປານອ້າຍຂ້ອຍນີ້ຄຸຍໄດ້ບໍ່ນີ້? ລົມໄດ້ບໍ່? ອີ່ຫຼີບໍ່? ຂ້ອຍຊິປະໃຫ້ລາວຢູ່ນີ້ເດ້. ປະໂລດບໍ່? ລົມໄດ້ບໍ່? ຊິຄຸມເອງມື້ແລງ. ລາວມາແຕ່ອັນນັ້ນພຸ້ນນີ້ ມາແຕ່ໄທພຸ້ນນີ້ລາວ. ຄົນລາວ. ຄົນໄທ. ຄົນລາວ. ນີ້ລາວ. ຄົນໄທ ຄົນລາວຄືກັນ. ຮັບໄດ້ຢູ່ຕິຜູ້ບ່າວໄທກະ? ມັກໄດ້ບໍ່? ເອີຍ ຈັ່ງໃດກະເວົ້າ ເບິ່ງໜັງໄທຢູ່ແລ້ວເນາະ ເບິ່ງລະຄອນຊ່ອງ 7 ຢູ່ແລ້ວເນາະ. ລາວເວົ້າໄທເປັນຢູ່ນະ ສາວເຊີນະ ຂ້ອຍຮູ້. ແມ່ນບໍ່? ຄືເບິ່ງໜັງຊ່ອງ 7 ໄດ້ຊັ້ນ? ເບິ່ງໜັງຄືວ່າໄດ້. ຟັງ ບໍ່ແມ່ນຟັງເພງໄທບໍ່ແຕ່ລະມື້ກະ? ເຮົາກໍຟັງແຫຼະ. ນະ ຖ້າຟັງຕ້ອງຮູ້ແຫຼະເນາະ ເວົ້າ. ເຮົາກໍບໍ່ຮູ້ແຫຼະ. ເຈົ້າມີສະເປັກບໍ່ ຜູ້ບ່າວທີ່ມາຄຸຍມັນ ຫຼືບໍ່ມີ? ບໍ່ມີ. ຄືແບບໃດກໍໄດ້ ໃສ່ບໍ່ເບິດ. ໄດ້ເບິດເນາະ ແບບໃດກໍໄດ້. ຫຍອກເພິ່ນເດີພີ່ນ້ອງເນາະ. ເອີ ນ້ອງໆເພິ່ນນີ້ກໍເບິ່ງພຸ້ນ ເບິ່ງມືກ້ອງຢູ່. ມີແຕ່ຜູ້ຫຼໍ່ໆ ມີຜູ້ຫຼໍ່ໆ ອໍ ເບິດບ້ານເນາະ. ເອີ ເຂົ້າໂຮງຮຽນຢູ່ບໍ່? ບໍ່. ອອກໂຮງຮຽນແລ້ວ. ຄືອອກໂຮງຮຽນຊິເອົາເມຍແລ້ວບໍ່? ບໍ່ ລ້ຽງງົວ. ລ້ຽງງົວ. ບໍ່ມີໃຜລ້ຽງງົວບໍ່? ອໍ ມີຄົນລ້ຽງງົວ. ເຈົ້າຮຽນ ປ.ໃດ? ຮຽນ ປ.3. ເປັນຢູ່ບໍ່? ຂຽນໜັງສືດຽວນີ້ອ່ານເປັນ? ບໍ່ເປັນ. ອ່ານເດ້. ບໍ່ເປັນ. ອ່ານກໍບໍ່ເປັນ. ໜ້ອຍໜຶ່ງກໍບໍ່ໄດ້ບໍ່? ໜ້ອຍໜຶ່ງກໍບໍ່ໄດ້ບໍ່? ນີ້ຖ້າເປັນຢູ່ບ້ານນະ ເຂົາ ສະຫວັດດີຄັບຄຸນຄູນະ ເນີ້ຍ ຢູ່ບ້ານນະ ແມ່ນ ຄັບຄຸນຄູ. ແມ່ນ. ຖ້າທີ່ລາວ ອະໄລເຮົາກໍໄມ່ຮູ້ນະ. ເອີ ຖ້າຢູ່ເມືອງໄທນະ ແມ່ນ ຕ້ອງສະຫວັດດີນະຄັບ. ນີ້ ຜູ້ໃດອີກນະ? ຜູ້ສາວຄືກັນບໍ່? ບໍ່. ຮະ? ຜູ້ສາວ. ເອີ ນຶກວ່າຜູ້ສາວ. ສາວຄືກັນ. ເດີນໄຫວຫຼືເປົ່າ? ທ່າທາງຈະເດີນໄມ່ໄຫວ. ສາວເຊີແບບຊິແລ້ວລະບໍ່ນ້ອງ? ສາວເຊີ ບໍ່ໄດ້ລົບກວນເຈົ້າຕິ? ບໍ່ໄດ້ລົບກວນ. ຂ້ອຍບໍ່ໄດ້ລົບກວນເຈົ້າຕິນີ້? ບໍ່ໄດ້ລົບກວນຕິ? ເນາະ ຈະບອກວ່າໄປເຮັດຄລິບໄດ້ເນາະ ຂ້ອຍກໍມາເນາະມື້ນັ້ນເນາະ. ເອີ ຈະຜິດຄຳສັນຍາກັນແລ້ວ ແລ້ວເຈົ້າ ມາເຮັດຄລິບ ມາເຮັດຄລິບນຳ ເອີ ອາຍກ້ອງເນາະ. ສັນຍາກັນແລ້ວ ເອີ ໄປເຮັດໄດ້ ໄປຫາໄດ້. ສະພາບ ສະພາບ ສະພາບຫຍັງກະສະພາບແບບນີ້ແຫຼະ. ມັນບໍ່ກ່ຽວກັບສະພາບນະ ກ່ຽວວ່າໃຈເຈົ້າກັບໃຈຂ້ອຍນະ ມັນຕົງກັນກໍພໍແລ້ວ. ໃຈເຂົ້າກ້ອງໄດ້ກໍໂອເຄລະ. ເອີ ເອີ ພີ່ນ້ອງ ເພິ່ນວ່າເພິ່ນຢາກອາຍໆ ເພາະວ່າເພິ່ນຍັງບໍ່ໄດ້ແຕ່ງໂຕເພິ່ນນະ ເພາະວ່າເພິ່ນຂີ້ຮ້າຍ. ແຕ່ວ່າທີມງານ ຫຼືວ່າ FC ກໍເວົ້າວ່າງາມຢູ່ເດ້ພີ່ນ້ອງ ແຕ່ວ່ານ້ອງເພິ່ນແບບບໍ່ໝັ້ນໃຈນະພີ່ນ້ອງ ຖ້າວ່າບໍ່ແຕ່ງໂຕ ທີ່ແທ້ນ້ອງ ຄືຕອນນີ້ຂາດຄວາມໝັ້ນໃຈວ່າຊະເຊີ. ແມ່ນ. ລິບສະຕິກນະ ມາໃຫ້ລາວໄດ້ດູ. ເອົາລິບສະຕິກກັບແປ້ງມານະ. ບໍ່ ໜັກສຸດກໍຄືລິບສະຕິກແຫຼະ ມັນຢາກໃສ່ກ່ອນ. ຖ້າຂ້ອຍມີເຂົ້າເປືອກມາຊີ້ນຳເດີ ໄດ້ບໍ່? ເອົາ ສີເອົາແລ້ວນີ້ ສີເອົາ. ທຳໄມໄມ່ມີ ມັນມີອັນນີ້ລະ? ສີ ທີ່ບ້ານໄມ່ມີນະ. ສີ ເພິ່ນລົງສີບໍ່ດີ ລົງສີ ເອີ ລົງສີບໍ່ດີ. ສາວເຊີ ເຈົ້າເປີດສີເຂົ້າຕອນໃດ? ຈັກໂມງ? ປະມານຈັກໂມງ? ເປີດຕະຫຼອດບໍ່? 24 ຊົ່ວໂມງວ່າຊັ້ນ. ເປີດຮັບສີຕະຫຼອດ. ຢອດສຸພາບ ຢອດສະອອມແມ່ ຢອດຕາຍຕາຍ ຄັນແຕ່ງຕົວເກັ່ງກວ່າ. ແຕ່ງຕົວບໍ່? ວ່າ ໂອ້ຍ ມັນບໍ່ດີ. ເຈົ້າອ້າຍ ເອີຍ ເປັນຫຍັງ? ງາມແລ້ວ. ເອີ ງາມເລີຍ. ຄືຜູ້ບ່າວເຂົາຢາກເບິ່ງໜ້າສົດນີ້ແຫຼະ ຜູ້ຍິງນະ. ເຂົາບໍ່ສາວແຕ່ງ ເຂົາໃຫ້ເບິ່ງສົດໆ. ຄົນງາມນະ ຄວາມຈິງມັນຕ້ອງອອກມາຈາກຂ້າງໃນເນາະ ບໍ່ແມ່ນຈາກກະແປ້ງ ຫຼືການເສີມອີ່ຫຍັງ. ບໍ່ຕ້ອງແຕ່ງກໍໂອເຄແລ້ວ. ສາວບໍ່ໄດ້ແຕ່ງຄົນນີ້ໜ້າຮັກຫຼາຍເນາະ. ງາມຄືເກົ່າ ບໍ່ເສີມບໍ່ແຕ່ງຍັງງາມພີ່ນ້ອງເອີຍ ສາວຢູ່ເຂດຊົນນະບົດເຮົາ. ເຟສລາວກ່ອນ ມີບໍ່ເຟສຫຍັງ? ເຊີໆ ອັນນ່າ ອ້າຍຊິກັບກ່ອນເດີ ເພາະວ່າຊິຢ້ານລົບກວນນ້ອງເດ້. ແມ່ນ ມັນຄ່ຳແລ້ວ ນ້ອງກໍອາຍກ້ອງແດ່ ເພາະວ່າ ຕອນນີ້ນະ ຂາດຄວາມໝັ້ນໃຈເນາະ. ແມ່ນໆ ເພາະວ່າບໍ່ໄດ້ແຕ່ງໜ້າ. ດຽວມື້ໜ້າເຈົ້າແຕ່ງໜ້າໄວ້ເດີ. ຂ້ອຍຊິມາຕັ້ງແຕ່ 4 ໂມງເຊົ້າຈົນຮອດ 4 ໂມງແລງ ຖືເຂົ້າຖືນ້ຳມາໄປພ້ອມ. ແມ່ນໆ ໂອເຄບໍ່? ຢ່າຜິດຄຳສັນຍາອີກເດີ. ມານອນກໍໄດ້ຕິ ຮອບທີ່ແລ້ວຢ່າຜິດ. ນອນບໍ່ລະ? ຮະ? ມານອນກໍໄດ້ຕິ ນອນກໍມາຖ່າຍຄລິບເລີຍ. ແບບມາຖ່າຍຄລິບແລ້ວກໍນອນພັກແຖວນີ້ມີບໍ່? ມີຫ້ອງນອນຢູ່ບໍ່? ມີບ່ອນໃຫ້ນອນບໍ່? ບໍ່ມີ. ບໍ່ມີ ບໍ່ມີ. ແບບໄປນອນຕາລາງເຮືອນເຈົ້າກໍໄດ້ນີ້. ນອນຢູ່ຕາລາງກໍໄດ້ບໍ່? ໄດ້ບໍ່? ບໍ່ໄດ້. ນອນຢູ່ໃສ? ນອນຢູ່ເຮືອນ ນອນຢູ່ເທິງເຮືອນໄດ້ບໍ່? ຈະນອນຢູ່ເທິງເຮືອນນະ. ນອນເທິງເຮືອນໄດ້ບໍ່? ນອນເທິງເຮືອນນ້ອງໄດ້ບໍ່? ເອີ ຢ່າໄດ້. ແຕ່ເຮືອນຂ້ອຍບໍ່ມີຜ້າຫົ່ມ. ບໍ່ມີຜ້າຫົ່ມບໍ່? ເອີ ຜ້າຫົ່ມຂ້ອຍມາເອງ ຄືເຄື່ອງເອົາມາເອງ ແລ້ວກະຂ້ອຍເອົາສຳມະໂນຄົວມານຳ ຍ້າຍມາຢູ່ພີ້ເລີຍແຫຼະ. ນ້ອງວ່າບໍ່ໄດ້. ແມ່ນໆ ໆ ບໍ່ໄດ້ໄປເຕັກໂຕລະລາເລີຍ. ແລ້ວເດ້. ນ້ອງ ກັບກ່ອນເດີ. ບາຍບາຍ FC ແດ່. ເດີນທາງປອດໄພເດີ. ໂດຍໆ ບາຍບາຍ ຈຸບໆ. ແຊັດໄປໃນຫ້ອງ ສຽງໝົດລະ.